ຍາກາດປ່າຕົ້ນນ້ຳລຳທານເລັກໆ ຢູ່ເປັນພູນະ. ຝົນຕົກມາກໍຄົງຈະເພີ່ມຂຶ້ນມາໜ່ອຍ, ຖ້າໄມ່ຕົກກໍເມສາກໍຄົງຈະແລ້ງເຖິງກົ້ນເຖິງດິນນະ. ເປັນທີ່ແຫຼ່ງພັກພິງຂອງສັດນະ. ກາງຄືນອາດຈະລົງມາພັກ ມາກິນນ້ຳທີ່ນີ້ກໍໄດ້. ພວກຊ້າງ ທາງຊ້າງເດີນຜ່ານນະແຖວນີ້. ເປັນຄອງເລັກໆນະ, ແລ້ວນ້ຳປ່າໄຫຼລົງມາກໍຈະມາລວມກັນ ລວມກັນຕົງນີ້ນະ. ຖ້າມາເປັນຝູງກໍຈະຢູ່ເຕັມທີ່ນີ້ນະ. ຖ້ານຶກພາບ ເວລາຊ້າງສັດອະໄລຈະມາກິນນ້ຳທີ່ນີ້ນະ, ຍິ່ງຈະມີເກືອ ມີດິນໂປ່ງ ມັນຍິ່ງຊອບນະ, ຊອບກິນພວກເກືອແຄນຊຽມນະ. ລໍຝົນ ອາດຈະມີຝົນຕົກກໍໄດ້, ເຫັນເມກກໍ່ຕົວຢູ່.